ܟܘܫ ܥܝܬܘ، ܕܟܒܘܕܢ ܐܛܘܟܣ̈ܐ ܕܥܝܬܘ، ܟܒܕܝܘ ܗܝܘ ܣܬܐ ܒܬܫܪܝܢ. ܫܬܘ 11 ܒܬܫܪܝܢ ܟܒܕܝܘ، ܠܐ ܟܒܕܝܘ ܒܢܝܣܘܢ. ܠܬܠܐ ܗܐ ܢܝܣܘܢ، ܠܬܠܐ ܡܕܐ ܥܡ ܥܡܘ ܣܘܪܝܘܝܘ، ܠܬܝܘ ܪܫ ܫܬܘ ܠܥܡܘ ܣܘܪܝܘܝܘ. ܠܘ. ܦܗܝܡܘ ܡܠܦܘܢܘ ܬܘܕܝ ܣܓܝ، ܐܝܡܢ ܬܝܕܘܟ ܐܝ ܚܪܝܬܘ ܥܠ ܐܝ ܬܚܪܙܬܝܕܢ ܕܟܬܒܐ ܥܠ ܡܠܦܘܢܘ عبد المسيح قرباش؟ ܝܥܢܝ، ܡܠܬܝܕܝ ܚܪܝܬܘ ܟܒܥܢܘ ܩܪܝܬܘ ܠܫܘܬܘܣ̈ܐ ܣܘܪ̈ܝܐ ܕܟܝܬܘ ܒܐܘܪܘܦܐ ܘܒܐܡܪܝܟܐ، ܝܥܢܝ ܗܢܝ ܥܬܝܪ̈ܐ ܝܢܐ ܙܬܪ ܡܫܘܬܘܣ̈ܐ ܕܟܝܬܘ ܒܡܕܢܚܐ ܡܨܥܝܘ. ܕܡܠܬܡܝ ܝܘܪܬܘܬܘ ܕܡܠܦܘܢܘ ܩܪܒܫܝ، ܐܟ ܬܘܝܕܐ ܕܟܬܢܐ ܡܒܪܒܙܐ، ܕܟܬܢܐ ܛܒܝܥܐ، ܘܕܟܬܢܐ ܣܪܝܛܐ، ܘܕܣܝܡܝ ܟܕ fonds، ܡܚܬܝ ܐܥܠܗ ܐܡܫܝܠܘܢܝܕܐ ܡܠܬܡܝ ܣܝܥܬܘ ܡܠܦܘܢ̈ܐ ܡܝܕܘܥܬܘܢ̈ܐ، ܕܩܕܪܝ ܛܒܥܝ ܐܟ ܬܘܝܕܐ ܕܟܬܘܢܘ ܪܒܘ، ܛܒܥܘ ܕܫܘܐ ܕܡܠܩ ܠܟܬܘܢܘ ܪܒܘ. ܘܕܟܪܟܝ ܥܠ ܐܟ ܬܘܝܕܐ ܕܟܬܢܐ ܣܪܝܛܐ، ܕܟܝܬ ܡܢܝܟ ܟܕ ܡܠܦܘܢܘ عبد الأحد صيفو ܕܡܫܓܠܐ ܒܬܠܝܦܘܢ، ܘܟܕ غير ܕܩܕܪܝ ܕܡܘܦܩܢܐ ܘܕܡܦܪܘܣܝ ܒܝܢ ܕܢܘܫ̈ܐ، ܘܕܡܝܣܡܐ ܥܘܬܘܕܐ، ܐܥܕܘ ܕܡܝܢܐ ܛܒܝܥܐ ܟܬܘܢܘ ܕܡܘ ܙܠܝܚܘ، ܝܥܢܝ ܟܡܝܢܐ ܬܘܕܝ ܠܦܪܘܣܝܕܐ، ܐܠܘ ܡܐ حتى ܐܘܟܐ ܦܘܬܘ ܚܕܘ ܥܘܬܘܕܘ. ܢܩܕ ܡܛܒܥ ܟܬܘܒܘ ܓܠܘܙ ܡܝܣܡ ܠܗ ܥܘܬܘܕܘ ܝܪܝܟܘ، ܡܕܝ 10، 15 ܦܬܘܬܘ، ܡܝܣܡ analyse، تحليل ܠܟܬܘܒܘ، ܠܚܒܝܫܘܬܘ ܕܟܝܬ ܓܘܗ، ܡܢܝܘ ܗܢܘ، ܐܝ ܕܪܒܘ، ܝܥܢܝ ܐܘܟܐ ܡܕܝ moderne، ܡܝܣܡ ܐܘܟܐ critique ܝܘܠܦܢܘܝܘ ܠܟܬܘܒܘ. ܗܘܟܐ ܟܒܥܝܢܐ ܒܫܟܠܢܘ ܕܡܛܒܘܥܝ ܐܟ ܬܘܝܕܐ ܕܡܠܦܘܢܘ ܩܪܒܫܝ، ܡܣܝܥܬܘ ܕܝܕܘܥܬܘܢ̈ܐ، ܘܕܡܦܪܘܣܝ، ܘܕܥܒܪܝ ܠܟܠ ܒܝܬܘ، ܘܕܘܢ matériel ܒܐܝܕܐ ܕܟܠ ܚܕ ܟܘܕܥ ܣܘܪܝܘܝܘ ܕܩܪܐ ܠܢ، ܠܫܢ ܕܡܥܠܐ ܪܝܫܗ ܒܝܢ ܕܐ ܥܡܐ ܚܪ̈ܢܐ ܕܐܡܪ، ܟܬܠܢ ܢܚܢܐ ܟܬܘܒ̈ܐ، ܘܟܬܘܝܕܢ ܠܬܢܝ ناقص ܡܐ ܟܬܘܒ̈ܐ ܕܣܘܝܕܘܝܐ، ܐܘ ܕܦܪܢܣܘܝܐ، ܘܟܬܘܒܢ̈ܐ ܕܝܕܢ ܥܝܫܝ ܒܙܒܢ̈ܐ، ܝܥܢܝ ܡܫܘܚܪ̈ܐ، ܒܕܟܬܘ ܠܬܘ ܒܗܪܘ غلبة، ܘܥܡ ܡܝܕܢܘ ܟܘܠܗ ܩܕܝܪܝ ܕܡܣܠܩܝ ܪܘܚܝܐ، ܘܣܠܝܩܝ ܘܡܛܢ ܠܕܪܓܐ ܪܘܡܐ، ܛܘܒܘ ܐܠܝܗ، ܘܬܘܕܝ ܐܠܝܗ، ܥܠ ܕܡܟܡܠܐ ܡܫܠܡܘܢܘܬܘ ܕܠܫܘܢܘ ܣܘܪܝܘܝܘ، ܡܫܠܡܘܢܘܬܘ ܕܣܦܪܝܘܬܘ، ܘܟܡܪܢܘ ܠܥܡܘ ܣܘܪܝܘܝܘ، ܝܥܢܝ ܝܐ ܥܡܘ ܣܘܪܝܘܝܘ، ܟܠܘܙܡ ܐܟ ܬܘܢܝ ܛܒܥܝܬܘܢ ܘܕܦܪܣܝܬܘܢ ܘܕܩܬܐ ܝܘܬܪܘܢܘ ܐܫܪܒܘܬܘ ܟܠܗ ܕܓܕܘܬܢ، ܠܫܢ ܣܘܪܝܘܬܘ ܕܥܠܝܘ ܘܕܥܘܠܐ ܩܪܢܝܕܐ ܠܫܡܝܘ ܘܬܘܕܝ. ܬܘܕܝ ܐܠܘܟ ܥܠ ܕܣܡܠܘܟ ܬܚܪܙܬܬܐ، ܘܬܘܕܝ ܠܣܘܪܝܘܝܘ ܣܬ. ܬܘܕܝ ܡܠܦܘܢܘ، ܬܘܕܝ ܣܓܝ ܕܐܬܐ ܕܡܫܬܘܬܦ ܠܘܟ ܕܗܘܠܘܟ ܥܬܝܪܘܬܘ ܠܬܚܪܙܬܝܕܢ، ܬܘܕܝ ܣܓܝ ܠܘ ܒܗܪܘ ܕܟܘܒܬ ܐܠܝܢܐ ܘܠܘ ܝܘܠܦܘܢܘ ܕܟܘܒܬ ܠܘ ܥܡܝܕܢ، ܛܠܒܝܢܐ ܠܘܟ ܚܝ̈ܐ ܒܣܝܡ̈ܐ ܘܚܘܠܡܢܘ، ܬܘܕܝ ܣܓܝ. ܬܘܕܝ. ܦܪܓܘܢ̈ܐ ܡܝܩܪ̈ܐ، ܡܩܡ ܚܘܬܡܢܝ ܬܚܪܙܬܘ ܒܫܪܘܠܘ ܟܬܠܝ ܡܘܕܥܘܢܝܬܘ ܟܪܝܬܘ ܗܪܟܐ ܐܘ ܛܘܟܘܣܘ ܐܘܪܘܡܘܝܘ ܒܘ ܐܬܪܘ ܕܠܒܢܘܢ، ܐܝܢܐ ܩܐ ܩܡܝܬܘ ܝܘ ܡܪܫܚ ܠܗ ܪܘܚܗ ܠܓܘܒܘܝܐ ܕܘ ܐܬܪܘ ܕܠܒܢܘܢ. ܐܘ ܛܘܟܘܣܘ ܐܘܪܘܡܘܝܘ ܝܘܡܐ ܕܚܡܫܘ 28 ܕܪܡܫܘ ܟܬܘܒܐ ܠܗ ܬܚܪܙܬܘ ܕܝܠܢܝܬܘ ܒܦܪܣ ܚܙܘܬܟܘ ܣܘܪܝܘܝܘ ܣܬ ܘܟܕܪܫܝ ܐ ܓܘܒܘܝܐ ܕܠܒܢܘܢ ܘܟܬܘܒܐ ܐܘ ܡܬܠܘܢܘ ܕܘ ܛܘܟܘܣܘܣܬܐ ܐܘܪܘܡܘܝܘ ܕܝܡܘܩܪܛܘܝܘ ܕܡܘ ܐܬܪܘ ܕܠܒܢܘܢ ܡܝܩܪܘ ܪܘܢܝ ܕܘܡܝܬ ܒܬܚܪܙܬܬܗ ܝܘܡܐ ܕܚܡܫܘ ܒܦܪܣ ܚܙܘܘ ܣܘܪܝܘܝܘ ܣܬ 28 ܕܪܡܫܘ. ܗܪܟܝ ܟܘܡܘܛܝܢܐ ܠܘ ܚܘܬܡܘ ܕܝ ܬܚܪܙܬܘ ܣܝܡܘܠܢ ܥܠ ܐܘ ܡܠܦܘܢܘ، ܥܠ ܐܘ ܟܬܘܒܘ ܪܒܘ ܡܠܦܘܢܘ عبد المسيح نعمان قرباشي، ܕܐܕܝܘܡܐ ܒܫܪܘܠܘ ܐܚܢܐ ܟܕ ܦܪܣ ܚܙܘܐ ܕܝܘܠܝܬܝܕܢ ܕܓܠܘܙܡ ܗܘܝܘ، ܕܐ ܡܠܦܘܢܢܝ ܕܘܒܝܢܢ ܐܘ ܐܝܩܘܪܘ ܕܓܠܘܙܡ، ܐܝ ܚܘܒܘ ܕܓܠܘܙܡ، ܡܕܥܝܢܢ ܠܘ ܥܡܝܕܢ ܘܕܘܒܝܢܐ ܐܝ ܥܬܝܪܘܬܬܗ، ܡܒܪܒܙܝܢܐ ܐܘ ܝܘܠܦܘܢܬܗ ܟܘܠܗ ܥܠ ܐܘ ܥܡܝܕܢ. ܠܘ ܒܣ ܥܠ ܡܠܦܘܢܘ ܩܪܒܫܝ ܐܠܘ ܐ ܡܠܦܘܢ̈ܐ ܐܢܐ ܒܘܗܘܬܘ ܫܪܘܠܘ ܟܠܗ ܓܠܘܙܡ ܐܚܢܐ ܚܐ ܒܚܐ ܣܝܡܝܢܐ ܬܚܪܙܝܘܬܘ ܕܝܠܢܝܐ ܐܥܠܝܗ ܘܕܘܒܝܢܐ ܡܘܕܥܘܢܘܬܘ ܪܘܚܬܘܣܬܐ ܥܠ ܐܘ ܕܘܪܘ ܕܗܘܠܗ ܒܣܦܪܝܘܬܘ. ܥܡܘ ܣܘܪܝܘܝܘ ܩܘܡܘ، ܩܪܝܘ، ܐܝܠܦܘ، ܡܘܠܦܘ، ܡܥܡܪܘ ܠܘ ܕܥܬܝܕ ܕܬܟܘ ܐܕܝܘܡܐ ܗܬܬܘ ܟܕ ܩܝܕܬܟܘ ܐܕܝܘܡܐ ܒܫܪܘܠܘ ܐܝ ܝܘܪܬܘܬܬܗ ܕܛܪܠܗ ܠܐܢܐ ܒܘܗܘܬܢܝ ܓܠܘܙܡ ܐܚܢܐ ܢܦܩܝܢܐ ܠܡܘܪܘ ܘܪܡܚܠ ܐܚܢܣܬܐ ܛܘܪܝܢܐ ܝܘܪܬܘܬܘ ܠܝ ܥܠܝܡܘܬܝܕܢ ܠܘ ܕܥܬܝܕ ܕܝܕܢ ܠܝ ܣܘܪܝܘܝܘܬܝܕܢ. ܬܘܕܝ ܣܓܝ ܠܘ ܦܪܘܓܬܟܘ، ܬܘܕܝ ܣܓܝ ܠܬܠܦܘܢܬܟܘ، ܗܘܠ ܬܚܪܙܬܘ ܚܪܬܘ ܕܫܘܘܠܐ ܐܘܠܨܘܝܐ، ܟܡܝܢܢܟܘ ܦܘܫܘܢ ܒܫܠܘܡܘ ܘܝܘܡܐ ܒܣܝܡܐ. ܡܠܦܘܢܘ ܬܘܕܝ ܣܓܝ. ܬܘܕܝ ܠܘܟ. ܬܘܕܝ ܠܘ ܡܬܝܕܘܟ.